ເປັນແຕ່ກັບບ່າວນົງບໍ່ ຊີວິດນີ້ຄືເປັນຈັ່ງຊີ້? ຮູ້ສຶກວ່າສອງສາມມື້ຫຼັງນີ້ ມີແຕ່ບັນຫາແຫຼະ ພໍ່ແມ່ພີ່ນ້ອງ. ມື້ນີ້ຂັບລົດໄຖຂົນເຂົ້າ ຮອດບໍ່ເຕັມນີ້ ຢາງຮົ່ວ ລູກບີຫຼຸດ ມັນຫຼຸດກ່ອນແລ້ວຢາງຈຶ່ງຮົ່ວ. ມັນເປັນແຕ່ກັບບ່າວນົງນີ້ແຫຼະເນາະ ຫຼືຈັ່ງໃດເນາະ? ເອົ້າ ສົ່ງກຳລັງໃຈລັວໆມາໃຫ້ແດ່ເດີ ຂອບອົກຂອບໃຈຫຼາຍໆ. ຄຶດໜັກນີ້ຊິໃຊ້ໜີ້ເຂົາໄດ້ບໍ່ບາດນີ້? ທັງຕີນໃນຕີນນອກ ຕີນໃນນີ້ແຫຼະ ລູກບີອີກ. ໂອ້ຍ ມັນເປັນແຕ່ກັບບ່າວນົງນີ້ແຫຼະ. ບ່າວນົງກໍໄດ້ຂັບລົດໄຖເທື່ອທີສອງນີ້ບໍ? ຕັ້ງຕອນນັ້ນມີແຕ່ຂັບຕອນໄຖນາ ຢືມລົດເພິ່ນມາ ພັດຕີນຮົ່ວ ຕີນຮົ່ວ ລູກບີແຕກ. ໂອ້ ຢ້ານບໍ່ມີຜູ້ໃດມາເບິ່ງຢູ່ນີ້ ມີແຕ່ຜູ້ຄາວຽກ. ໂຕ ຊີວິດ ຊີວິດ ເປັນແຕ່ກັບຂ້ອຍນີ້ແຫຼະ. ສະບາຍດີພໍ່ແມ່ພີ່ນ້ອງລຸງປ້າທີ່ເຄົາລົບ ສະຫວັດດີຄັບ ພໍ່ແມ່ພີ່ນ້ອງທີ່ຢູ່ປະເທດໄທ ແລະກະສະບາຍດີເດີພໍ່ໆແມ່ໆທີ່ຢູ່ຕ່າງປະເທດ. ຕອນເຊົ້າມື້ນີ້ບ່າວນົງກະຊິມາຂົນເຂົ້າໃຫ້ພີ່ນ້ອງ ມາກັບແມ່ເນາະ ສອງຄົນຄືເກົ່າ ພໍ່ແມ່ພີ່ນ້ອງ. ວານນີ້ກະໄດ້ກ່ຽວ ມື້ນີ້ກະຊິໄດ້ມາຂົນ ເພາະວ່າກ່ຽວແລ້ວສອງໄຮ່ ອີກໄຮ່ໂຕພຸ້ນ ໄຮ່ໂຕດຳພຸ້ນ ໂຕພຸ້ນຄືຊິເລັມເອົາໃຫ້ພີ່ນ້ອງ. ສອງໄຮ່ບໍ່ຮູ້ວ່າຊິເຕັມຄັນລົດບໍ່ນໍເນາະ. ເພາະວ່າກ່ຽວແລ້ວນີ້ເບິ່ງຕາມສະພາບແລ້ວ ຄືຊິບໍ່ເຕັມຄັນລົດດອກນະ. ອັນນີ້ກະ ປາດໂຕ ຄືນນີ້ລຸ້ນວ່າຝົນຊິຕົກຫຼືບໍ່ໃຫ້ພີ່ນ້ອງ ແຕ່ກໍບໍ່ຕົກໃຫ້ ດີ ດີຝົນບໍ່ຕົກ. ຄັນຝົນຕົກລຽບຮ້ອຍເລີຍຄືນນີ້ ເພາະວ່າພາຍຸເພິ່ນວ່າມາ 23 ຄືນນີ້ກໍ 23 23 ແລ້ວ ມື້ນີ້ກໍບໍ່ຕົກ ຖືວ່າເປັນມື້ທີ່ໂຊກດີ. ບໍ່ຮູ້ວ່າມັນຊິມາວັນທີ 26 26 ບໍ່ນໍເນາະ ກໍບໍ່ແນ່ໃຈ. ພໍ່ແມ່ພີ່ນ້ອງຄິດວ່າຊິໄດ້ຈັກສອບ ສອງໄຮ່ນ້ອຍໆເນາະ. ພໍ່ແມ່ພີ່ນ້ອງລອງຄອມເມັນເບິ່ງ ອີກມື້ ມື້ອື່ນອາດຈະປັ່ນ ຖ້າອັນຫຼານເພິ່ນວ່າງ. ອັນນີ້ກໍຢືມລົດໄຖເພິ່ນມາ ພໍ່ແມ່ພີ່ນ້ອງ ເພິ່ນບໍ່ໄດ້ໄປປັ່ນເຂົ້າ. ມື້ນີ້ກໍຖືວ່າເປັນມື້ໂຊກດີຂອງບ່າວນົງອີກນະ ເພິ່ນບໍ່ໄດ້ໄປປັ່ນເຂົ້າ ບ່າວນົງກໍໄດ້ມາຢືມລົດເພິ່ນ ຢືມລົດເອື້ອຍ ຢືມລົດເອື້ອຍມາຂົນເຂົ້າ. ຄັນເພິ່ນໄປປັ່ນເຂົ້ານັ້ນບໍ່ໄດ້ຢືມຊ້ຳ ບໍ່ມີລົດຂົນຊ້ຳ ພໍ່ແມ່ພີ່ນ້ອງ. ຖືວ່າໂຊກດີຂອງບ່າວນົງອີກ ແລ້ວກໍໂຊກດີຂອງຝົນບໍ່ຕົກໃສ່ອີກຄືນນີ້. ຖ້າຝົນຕົກໃສ່ນີ້ ໂອ້ ລຽບຮ້ອຍ ເພື່ອຊິແຫ້ງ. ເອົ້າ ມື້ນີ້ຖືວ່າເລີກງາມຍາມດີ ໂຊກດີສອງຊັ້ນເນາະ. ໂອເຄ ໂອເຄ ດຽວບ່າວນົງຂໍໂຕຂົນເຂົ້າກ່ອນ ພີ່ນ້ອງ ຂົນເຂົ້າໃຫ້ເຕັມຄັນ ແລ້ວຊິຖ່າຍອີກເທື່ອໜຶ່ງເນາະ. ຂອບອົກຂອບໃຈ ຂອບພະຄຸນພໍ່ແມ່ພີ່ນ້ອງລຸງປ້າທີ່ເຄົາລົບເບິດສູ່ຜູ້ສູ່ຄົນທີ່ໃຫ້ກຳລັງໃຈບ່າວນົງມາຕະຫຼອດ. ມື້ວານນີ້ເພິ່ນກໍໃຫ້ກຳລັງໃຈໃນການກ່ຽວເຂົ້າ ແລ້ວກໍກິນເຂົ້າເນາະ. ຂອບອົກຂອບໃຈ ຂອບພະຄຸນ. ສະຫວັດດີອີກຄັ້ງໜຶ່ງ ພໍ່ແມ່ພີ່ນ້ອງ. ນີ້ຄືນນີ້ ຫຼານເພິ່ນມາຕັດໃຫ້ຕອນກາງຄືນ. ໂອ້ ຕັດຄັກແທ້ໂຕນີ້. ນີ້ເພິ່ນເອົາເຄື່ອງຕັດຫຍ້າ ພໍ່ແມ່ພີ່ນ້ອງ ເຄື່ອງຕັດຫຍ້າມາຕັດ ມັນກໍເລີຍສວຍແບບນີ້. ສ່ວນນີ້ກໍເປັນບ່າວນົງຕັດເມື່ອວານນີ້ ມັນກໍຈະເປັນມະຍົມມະແຍມແດ່ນະ ຝັ່ງນີ້. ແຕ່ຝັ່ງນີ້ມັນຈະ ນີ້ໆ ບ່າວນົງກໍຕັດຊ່ວງນີ້ ຕັດຮອດແຕ່ຂານີ້ແຫຼະວານນີ້. ແລະຫຼານເພິ່ນວ່າ ເພິ່ນມີເຄື່ອງຕັດຫຍ້ານະ ພໍ່ແມ່ພີ່ນ້ອງ ເພິ່ນກໍເລີຍມາຊ່ອຍບ່າວນົງ ແຕ່ວ່າເພິ່ນວ່າມາຊ່ອຍຕອນເຢັນໆ ອາກາດມັນຊິເຢັນກວ່າ ແລະຕັດກໍລຽບພ້ອມ. ໂອ້ ໂຕ ຈຳຄັກອີ່ຫຼີ ພໍ່ແມ່ພີ່ນ້ອງ. ເຂົາ ນາຫວ່ານກໍດີແບບໜຶ່ງ ພໍ່ແມ່ພີ່ນ້ອງ ຍາມກ່ຽວກໍງ່າຍ ເຄື່ອງຕັດຫຍ້າຍ່ອງເລີຍນີ້ ເປັນວົງລີເລີຍນີ້. ໂອ້ ໂທ້ ຄັກໆໆໆ ສົມພໍເຂົາຈັ່ງເອົາເຄື່ອງຕັດຫຍ້າເຂົ້າມາ. ບ່າວນົງນີ້ລ້າສະໄໝແລ້ວ ມາເບິ່ງຫຼານຕັດໃຫ້. ໂອ້ ງາມ ປາດໂທ້ ສວຍງາມເລີຍເດ້ ເພິ່ນຕັດໃຫ້. ຂອບມົກຂອບໃຈ ຂອບພະຄຸນຫຼານເດີ ໃຫ້ຢູ່ດີມີແຮງ ມື້ໜ້າກໍຊິໃຊ້ອີກ. ເພິ່ນກໍມີນ້ຳຈິດນ້ຳໃຈມາຊ່ອຍນ້າ ນ້າໄມ່ມີເຄື່ອງຕັດຫຍ້າ ໄມ່ມີເຄື່ອງຕັດຂ້າວ ຫຼານກໍເລີຍຊ່ວຍຕັດໃຫ້. ພໍ່ແມ່ພີ່ນ້ອງເອີຍ ຫຼານກໍດີມາກເລີຍ ເພາະວ່າໄມ່ງັ້ນບ່າວນົງກໍຈະກ່ຽວເໝືອນມານດານີ້ແຫຼະ. ມານດາເພິ່ນກຳລັງເລັມເອົາເຂົ້າທີ່ມັນພໍໄດ້ກິນໄດ້. ເລັມເອົາເຂົ້າບໍ່? ເລັມເອົາເຂົ້າ. ໂອ້ ໂອ້ ເຂົ້າ ລາຍມັນງາມຢູ່. ເຂົ້າອັນນີ້ກໍມີຮອດສີເນາະ ພາເບິ່ງ ພໍ່ແມ່ພີ່ນ້ອງ ເຂົ້ານີ້ມີຮອດສີສັນ. ຕະ ຄັກໆໆ ຕົວນີ້ຊິເລັມເອົາໜ້ອຍໜຶ່ງ ເລັມຕິດຕົວມັນອັນນີ້. ປາດໂທ້ ເຫັນບໍ່ ເຂົ້າບ່າວນົງມີຮອດ ມີສີມີສັນແບບນີ້ ບໍ່ເມື່ອຍດອກ ຫຼົກໄປກໍມີດອກໄມ້ໃຫ້ເບິ່ງ. ທາງພຸ້ນກໍຊິເລັມຢູ່ ແຕ່ໝ່ອງນີ້ຄືຊິເລັມບໍ່ໄດ້ແລ້ວ ໝ່ອງນີ້ ເລັມແຕ່ໝ່ອງນີ້ແຫຼະນີ້. ເບິດອັນນີ້ກໍພໍແລ້ວ ປ່ອຍໃຫ້ມັນເປັນປຸຍແດ່ ປີໜ້າມັນຈັ່ງຊິງາມອີກ. ເພິ່ນມາເລັມ ບ່າວນົງກໍຊິມາຂົນ ຖ້າແຕ່ແດດອອກນີ້ ພໍ່ແມ່ພີ່ນ້ອງ ຖ້າແດດອອກແຮງໆ ເພິ່ນວ່າໃຫ້ນ້ຳໝອກມັນ ໃຫ້ມັນແຫ້ງກ່ອນ ໃຫ້ນ້ຳໝອກມັນແຫ້ງ ຄ່ອຍຂົນ ຄ່ອຍກູ້ຂຶ້ນ ຂົນຂຶ້ນ ຢ້ານມັນຍັງຊຸ່ມຢູ່ ໃຫ້ພີ່ນ້ອງນະ. ໂຕ ບໍ່ມີຂາກ້ອງ ມັນນີ້ບໍ່ໄດ້ຖືມາ. ພູກະປູກໍມີ ພີ່ນ້ອງເອີຍ ນີ້ ກະປູກໍຫຼາຍ ກະປູ. ເອົ້າ ບັດນີ້ກໍຊິໄດ້ອຳລາພາຈາກພໍ່ແມ່ພີ່ນ້ອງ ຂົນເຂົ້າກ່ອນ ຂົນເຂົ້າຂຶ້ນລົດ ຂົນເຂົ້າຂຶ້ນລົດ ແລ້ວຄ່ອຍຖ່າຍໃໝ່ເດີພໍ່ແມ່ພີ່ນ້ອງ. ຊິຂົນເຂົ້າເຕັມອັນນີ້ແຫຼະ ເຕັມຄັນນີ້ມັນແລ້ວ ຊິຖ່າຍໃຫ້ເບິ່ງອີກເທື່ອໜຶ່ງ ຫຼືປະມານເຄິ່ງກໍຊິຖ່າຍອີກເທື່ອໜຶ່ງ. ເອົ້າ ຂອບມົກຂອບໃຈພໍ່ແມ່ພີ່ນ້ອງທີ່ເບິ່ງຈົນຮອດ ນະ ປັດຈຸບັນນີ້. ມານີ້ ມານີ້ ແມ່ລູກອ່ອນ ນອນລົງ. ຊິຂົນເຂົ້າຊ່ອຍບໍ່? ຮະ? ຊິຂົນເຂົ້າຊ່ອຍບໍ່? ຫຼືຈັ່ງໃດ? ປາ ຂົນຫຼົ່ນແຫຼະ. ເບິ່ງ ເບິ່ງ ແມ່ລູກອ່ອນຂົນຫຼົ່ນແລ້ວ. ຊິຂົນເຂົ້າຊ່ອຍບໍ່ ຫຼືຈັ່ງໃດ? ຫຼືຊິມາຫຼິ້ນ? ຫຼືຊິມາຫຼິ້ນ? ນີ້ ໄປຂົນເຂົ້າຊ່ອຍ ລຸກ. ນີ້ປະມານຈັກໂຕ ໃຫ້ພີ່ນ້ອງວ່າ ປະມານຈັກໂຕນີ້ ທ້ອງແລ້ວ ພັນແຄະ ພັນແຄະ ມາເລັວ. ໄຮ່ແລກກະແລ້ວໄປ ພໍ່ແມ່ພີ່ນ້ອງ ໄຮ່ທຳອິດແລ້ວໄປແລ້ວ. ປາດໂທ້ ເກືອບເຄິ່ງລົດ ເກືອບເຄິ່ງລົດ ຂຶ້ນໄປຢຽບກັນ. ຢຽບແໜ້ນໆ ດຽວມັນຊິບໍ່ພໍ. ຕົວນີ້ເອົາລົງອີກ ໄປ ໄປກັນຕໍ່. ໄປພໍ່ແມ່ພີ່ນ້ອງ ໄປໄຮ່ຕົວພຸ້ນຕໍ່ເນາະ ໄຮ່ຕົວພຸ້ນຕໍ່ເດີ. ໂອ້ ລົດໄຖຊິງເດ້ພໍ່ແມ່ພີ່ນ້ອງ. ບ່າວນ້ອງໄດ້ຂັບລົດໄຖແລ້ວບາດນີ້. ຈັກຊິຂຶ້ນທາງໃດເດີ. ປ່ອຍໃຫ້ໄປເອງຊະ ມັກໄປຜູ້ດຽວຫຼາຍນີ້. ໂອ້ ບັນຍາກາດຊ່ວງເຊົ້າ ແຖມກັບລົດໄຖນາຊິງ. ເບິ່ງທາງກ່ອນ ຊິຂຶ້ນທາງໃດ. ເບິ່ງ ຂຶ້ນທາງນີ້ເນາະ ນີ້ຂຶ້ນທາງນີ້ຄືຊິໄດ້ຢູ່. ມາພີ້ ມາພີ້ ມາພີ້. ບໍ່ມີຄົນຂັບ. ຮຽບຮ້ອຍ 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 ຮອດໄຮ່ທີສອງ ຮອດພຸ້ນ ຂຶ້ນພຸ້ນເລີຍ ອອກພຸ້ນເລີຍ. ນີ້ ດຽວລຸຍຕົວນີ້ແປັບດຽວ. ເອົາກ່ອງໃຫຍ່ໆ ອັນນີ້ກ່ອງນ້ອຍໂພດນີ້ ເອົາຈັກສີ່ ຫ້າ ຫົກທ່ອນ ລວມໆກັນໂລດ ໜຶ່ງກັບຕົວນັ້ນນະ ຊ້ຳໃສ່ນຳກັນເລີຍ ມັນຈັ່ງບໍ່ຫຼາຍຖ້ຽວ. ຂ້ອຍມັກງານໜັກໆ ເບີຍ. ໄປ ພໍ່ແມ່ພີ່ນ້ອງ ລຸຍກັນຕໍ່. ເອົາ ພໍ່ແມ່ພີ່ນ້ອງ ຖືວ່າສອງໄຮ່ເຕັມລົດພໍດີ ສອງໄຮ່ພໍດີເຕັມລົດ ພໍ່ແມ່ພີ່ນ້ອງ ເພາະວ່າຢຽບລົງແດ່ ຢຽບລົງແລ້ວມັນກະແໜ້ນພໍດີ. ປາດໂທ້ ສອງໄຮ່ ລົດໜຶ່ງ ໂອ້ຍ ຕາຍແລ້ວ ບາດນີ້ຊິໄດ້ກິນເຂົ້າບໍ່ນໍ? ປີໜ້ານີ້ບໍ່ໄດ້ແລ້ວເນາະ ເອົາໃໝ່. ປີນີ້ຖືວ່າຫຼຸບທຶນ ຄັນວ່າປຸ໋ຍກໍເບິດສອບໜຶ່ງພີ່ນ້ອງ ເຂົ້າອີກສອງສອບທີ່ມາຫວ່ານນີ້ນະ. ເອີ ແຕ່ຖ້າເບິ່ງຕອນປັ່ນວ່າມັນຊິໄດ້ຈັກກະສອບ ຄັນໄດ້ສອງສອບນີ້ຖືວ່ານ້ອຍເກີນໄປເນາະ. ເອົ້າ ຊິໄປຕອນເດີນທາງເດີບາດນີ້. ໄປ ພໍ່ແມ່ພີ່ນ້ອງ ກັບ ເອີຍ ບໍ່ຂຶ້ນນຳບໍ່? ຢຽບປ່າຢຽບດົງແລ້ວບັດເນາະ. ໄປລຸຍກັນຕໍ່ເດີ ພໍ່ແມ່ພີ່ນ້ອງ. ຖ້າເບິ່ງບັນຍາກາດຕອນຂົນເຂົ້າລົງ ໄປກັບອາຍະ ຊື່ລາວອາຍະ ໄປ. ໂອ້ຍ ພໍ່ແມ່ພີ່ນ້ອງເອີຍ ບຸນກຳນຳສົ່ງ ຕີນກະແຕກ ບີກະຫຼຸດ. ໂອ້ຍເນາະ ຄືເປັນຕິດກັບບ່າວນົງແທ້ເດ້ ຊາດນີ້. ເມື່ອກີ້ນີ້ໄດ້ຍິນຢູ່ເດ້ ຄຣຶບ ມັນໜັກໂພດບໍ່ ຫຼືຈັ່ງໃດ? ປາດໂທ້ ແຮງບໍ່ມີເງິນ ແຮງເຮັດໃສ່ບາດນີ້. ໂອ້ຍ ນາຍແທ້ເດ້. ເຂົາເຈົ້າຂົນເຂົ້າເກືອບສີ່ຫ້າຮອບ ບໍ່ເປັນຫຍັງ. ບ່າວນົງມາຂັບມືດຽວ ບີຫຼຸດ ຕີນແຕກ. ໂອ້ ຕາຍແລ້ວເດນີ້. ໂອ້ ມັນຖະໄຫຼມາແຕ່ທາງນີ້ ໄດ້ຍິນຢູ່ເມື່ອກີ້ນີ້ ກຣຶບໂລດ ຄິດວ່າມັນຢຽບໄມ້ຊື່ໆ. ໂອ້ຍ ເກັບນ້ຳຄົນກິນກ່ອນ ເປັນຫຍັງກໍເປັນເທົ່າມື້ນີ້. ຕາຍ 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 ຊີວິດບ່າວນົງຄືເປັນຈັ່ງຊີ້ ເຂົ້າກໍໄດ້ໜ້ອຍ. ປ້າ ຕົວຢ່າງໃນລົດ ບໍ່ຮູ້ຈັກແສນເນາະ ມື້ນີ້ຊິໄດ້ຊື້ແທນເຂົາແລ້ວບັດນີ້. ນ້ຳຫຍັງກໍກິນໄປໂລດ ນາຍກັບຊີວິດແຫຼະ ນາຍ ນາຍ ນາຍ. ມັນໜັກຢູ່ບໍ່ສ່ຳນີ້ ພໍ່ແມ່ພີ່ນ້ອງ? ຄືວ່າບໍ່ໄດ້ໜັກນະ ບັດຕອນເຂົາຂົນເຂົ້າເຂົານັ້ນເຕັມພີ້ເລີຍເດ້ ເຕັມພີ້ເລີຍ ບໍ່ເປັນຫຍັງ. ບ່າວນົງຂົນເຂົ້າຕົວເອງມືດຽວ ລຽບຮ້ອຍ. ປາດໂທ້ ໄປເບິ່ງນຳກັນ ນີ້ ນີ້ ນີ້. ໂອ້ໂຕ ຊິໄດ້ປ່ຽນເບິດອີກນີ້ເນາະ. ທີ່ຈິງນະມັນເປັນແຕ່ດົນແລ້ວນີ້ ພໍ່ແມ່ພີ່ນ້ອງວ່າບໍ່? ຍັງເຫຼືອແຕ່ໂຕນີ້ ແຕ່ໂຕນີ້ຍັງບໍ່ທັນອອກລິດ. ມື້ນີ້ມັນມາອອກລິດ ມັນກໍເລີຍ ຕີນກໍແຕກ ບີກໍຫຼຸດ. ໂອ້ຍ ຄືມາທໍ້ກັບຊີວິດແທ້ເນາະບັດນີ້. ບໍ່ໄດ້ທໍ້ເລື່ອງຫຍັງດອກວະ ທໍ້ຊິໄດ້ໃສ່ແທນເພິ່ນ ແລ້ວກໍລຸກບີແທນເຂົາແລ້ວນີ້. ຂາຍເຂົ້າມັນຊິຄຸ້ມຢູ່ບໍ່ນີ້ ພໍ່ແມ່ພີ່ນ້ອງ? ໃສ່ໃນນີ້ຊິບໍ່ເກືອບ 200,000 300,000 ພຸ້ນບໍ່ຈັກ ຫຼື 100,000 ບໍ່ ບໍ່ແນ່ໃຈ ບໍ່ເຄີຍສ້ອມລົດນີ້ຈັກເທື່ອ. ໂອ້ຍ ບຸນກຳ ບຸນນຳກຳສົ່ງນີ້ບໍ່ ເຂົາວ່າ. ໂອ້ຍເນາະ ໂອ້ຍ ບ່າວນົງນີ້ຂັບລົດເທື່ອດຽວເດ້ ຕັ້ງແຕ່ດຳນາ ຕອນນັ້ນກໍໄດ້ຂັບແຕ່ດຳນາ ບໍ່ໄດ້ຂັບໄປໃສ. ມານີ້ມາຂັບຂົນເຂົ້າເຈົ້າຂອງ. ໂອ້ ໂຕ ໂອ້ຍ ຕາຍ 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 ແບບນີ້. ເອົ້າ ບ່າວນົງຈັ່ງຊິວ່າອີກເທື່ອໜຶ່ງ ມື້ນີ້ຄລິບຊິຈົບພຽງເທົ່ານີ້ແຫຼະ. ຈັກຊິບັນລະຍາຍຄຳໃດມາແທນ. ປ່ຽນຢາງ ເອົາ ໄປພີ່ນ້ອງ ຫຼັງຈາກທີ່ປ່ຽນໃສ່ ປ່ຽນຢາງນອກພ້ອມ ຢາງໃນນຳ ສາມຮູເລີຍນີ້. ປາດໂທ້ ມັນແຕກສາມຮູເລີຍພີ່ນ້ອງເອີຍ. ບາບນຳກຳຊ້ອນ ເພິ່ນໄດ້ຊື້ຢາງໃໝ່ ຢາງໃນກະແສນກວ່າ ຢາງນອກອີກ ເພິ່ນເອົານຳເທົ່າໃດ? ຢາງນອກ 140,000 ຢາງໃນ 100,000. ໂອ້ ຢາງໃນ 100,000 ຢາງນອກ 140,000 200,000 250,000 ບີອີກ 50 50 ກະເປັນ 250,000 300,000 400,000 ຄ່າເຂົາໃສ່ໃຫ້ ເຕີມລົມເຂົາໃສ່ໃຫ້ພ້ອມ. ປາດ ນີ້ກະລົດ ເຈົ້າຂອງລົດມາເຮັດເອງເລີຍ. ຄັນບໍ່ມີເຈົ້າຂອງລົດນີ້ຕາຍແທ້ໆ ບ່າວນົງກໍຊິໄດ້ຢູ່ແຕ່ໃນປ່າແລ້ວ. ຂົນເຂົ້າແລ້ວປະມານ 9 ໂມງ ຕອນນີ້ 10 ໂມງ 50 ແລ້ວ. ເອີຍ ດີໃຈວ່າຊິໄດ້ເມືອໄວໆ. ລົດເພເສ. ໂອ້ຍ ຍັງວ່າ ໂອ້ຍ ມັນຄືຊວຍໆ ສອງສາມມື້ນີ້ນະ ມັນເປັນຫຍັງວະ? ຕັ້ງແຕ່ລົດຈັກຮອດໂທລະສັບ ຂັບລົດໄຖ ຂັບມືດຽວເປັນຊ້ຳນະ. ໂອ້ ຄັນຜູ້ຂັບເປັນແລ່ນໄວໆນີ້ ຈັກວ່າຊິປີນເລີຍ. ຄັນບ່າວນົງຂີ່ຄ່ອຍໆມາ ຕຶກໆໆ ໄດ້ຍິນສຽງມັນຄຣຸບ ຄິດວ່າມັນຢຽບຫີນ ຢຽບໄມ້ແລ້ວມັນພິກ ຂີ່ໄປໜ້ອຍໜຶ່ງພັດພີດໂລດ. ປາດ ເອົາໄປພີ່ນ້ອງ ມອບກຳລັງໃຈໃຫ້ແດ່ ຜູ້ເລັກຜູ້ນ້ອຍ ພໍມີແຮງດີ້ນລົນສູ້ຕໍ່. ດຽວເບິ່ງຕອນໃສ່ຕີນກັນເດີ ໃສ່ຕີນລົດ. ສຳເລັດເສັດສິ້ນ ຫຼັງຈາກທີ່ຂົນມາ ຜ່ານອຸປະສັກທັງຕີນລົດແຕກ ທັງຢາງຮົ່ວ ລຸກເອງອີ່ຫຼີ. ບ່າວນົງໄດ້ເຂົ້າ ປ๊ູດ ສອງສອບ 200 ຄິດວ່າ 200. ປາດໂທ້ ກິນໄດ້ຄາບດຽວ. ເອົາໄວ້ໄປເຮັດເຂົ້າປູກພີ່ນ້ອງ. ເຂົ້າປູກປີໜ້າ ໄປຕໍ່ຍອດເນາະ. ສອງສອບໃນປີໜ້ານີ້ໄດ້ 20 ສອບພຸ້ນແຫຼະ. ເນາະ ໄປຕໍ່ຍອດ ແນມດຳເອົາໄດ້. ເບິ່ງເຂົ້າເມັດໃຫຍ່ງາມຢູ່ບໍ່ ໃຫ້ພີ່ນ້ອງ? ວ້າ ແຕ່ຕາແຫ້ງໆນີ້ກໍງາມ ລາຍຕຳຖ່າຍຄືກັບແກ້ນີ້. ພຸຍໝົດເທົ່າໃດພຸຍ? ພຸຍເບິດສອບໜຶ່ງ ຈັກແສນ? ສອບໜຶ່ງກໍ 6 ແສນ 6 ແສນ ຄັນໜຶ່ງ. ຂາຍເຂົ້ານີ້ຊິຮອດຈະບໍ່? ຂາຍເຂົ້ານີ້ບໍ່ຮອດນະ 6 ແສນ. ໂອ້ຍ ນີ້ແຫຼະເຮັດນາເຂົາວ່າບໍ່ຄຸ້ມອີ່ຫຼີ. ຊິໄດ້ຫາເງິນ ໄປຫາເງິນຝັ່ງໄທຊື້ເຂົ້າກິນແລ້ວ ເນາະ ຊິໄດ້ໄປຝັ່ງໄທຫາເງິນຫາຄຳມາຊື້ເຂົ້າກິນແລ້ວບັດນີ້ ຫາຊື້ເຂົ້າກິນດີກວ່າ. ໂອ້ຍ ອັນອີກເຫຼືອໜ້ອຍໜຶ່ງກໍຊິໄດ້ຢູ່ບໍ່ສອບໜຶ່ງ? ໄດ້ຕົວ ໄປທາງນີ້ຢູ່ ໃຫ້ແຕ່ ໃຫ້ຕົວດຳມັນເດ້. ຍັງໜ້ອຍໜຶ່ງບໍ່? ຍັງໜ້ອຍດຽວ ພຸ້ນເດ້ ເດີ ເຈົ້າຂອງນາມາແລ້ວ ເຈົ້າຂອງນາມາແລ້ວ. ຕ້ອງສຳພາດ. ໂອ້ ດີໃຈຢູ່ໄດ້ເຂົ້າຫຼາຍນີ້ ຊິລອງສຳພາດເຈົ້າຂອງນາ. ນີ້ເຖົ້າມາພີ້ ເຫັນແລ້ວເຂົ້າເຈົ້ານີ້ ນີ້ເຂົ້າເຈົ້າຫຼາຍເດ້. ດີໃຈບໍ່? ຊອບໄດ້ແລ້ວເຂົາປູກ. ໂອ້ ດີໃຈຢູ່ບໍ່? ດີໃຈຢູ່ບໍ່? ກິນຢູ່ດອກ. ເອົາ ເຈົ້າເຮັດເຂົ້າປູກບໍ່? ເຮັດເຂົ້າປູກໄວ້ເຄິ່ງໜຶ່ງ ເຄິ່ງໜຶ່ງກິນ. ຄືບໍ່ເອົາໄວ້ເບິດໂລດຊັ້ນ? ເອົາໄວ້ໝົດ ເອົາຫຍັງກິນ? ບໍ່ມີເຂົ້າກິນ ເອົາໄວ້ໝົດ. ໄປຂໍແລ້ວເນາະ. ໂອ້ ເຂົ້າກິນນີ້ມີເນາະ ເອົາໄວ້ເຂົ້າປູກ ພັດບໍ່ມີເຂົ້າກິນ. ຊິເອົາໄວ້ເຂົ້າປູກ ພັດບໍ່ມີເຂົ້າກິນ. ເຮັດເຂົ້າກິນ ພັດບໍ່ມີເຂົ້າປູກເນາະ. ໂອ້ຍ ສອງສອບພີ່ນ້ອງ ສອງສອບເຕັມໆ. ເຂົ້າກະສອບໜຶ່ງກະ 7 ແສນບໍ່ດຽວນີ້? ແມ່ນ ຄັນເຂົ້າໃໝ່ນີ້ 6 ແສນຫ້າ 100 ໂລບໍ່? 50 50 ໂລ ຈັ່ງສອບໜຶ່ງ ສອບໜຶ່ງ ໄປຊື້ມື້ນັ້ນ ເຂົາວ່າເຂົ້າໃໝ່ບໍ່ ເຂົາວ່າ 6 ແສນ. ເຂົ້າໃໝ່ເທົ່າໃດ ເຂົ້າແຕ່ຢາ ເກົ່າບໍ່? ເກົ່າເດີ ອັນນັ້ນບໍ່ແມ່ນເຂົ້າໃໝ່ ແຕ່ວ່າມັນງາມ. ມັນງາມຊື່ໆ. ງາມ ເຂົາຂັດເດ້ ເຂົານະ ເຂົາຂັດແສງເດ້ ມັນຍິງອອກ ແຕ່ໄດ້ດຳແລ້ວເຂົາຍິງອອກ. ຊື້ຢູ່ໂຮງສີຕົວເນາະ ຫຼືວ່າ? ແມ່ນ. ແມ່ນ. ເອົ້າ ພໍ່ແມ່ພີ່ນ້ອງເອີຍ ຍິນດີກັບເມົານົງນຳເດີ ໄດ້ເຂົ້າສອງສອບ ບໍ່ຫຼາຍດອກ. ສອງສອບ ປີໜ້າ ສາທຸ. ເອົ້າ ປີໜ້າຜ່າໃໝ່ ຈັ່ງວ່າກັນໃໝ່ ຍັງເຫຼືອອີກໄຮ່ໜ້ອຍໜຶ່ງ ໂຕດຳແລ້ວ ພີ່ນ້ອງ ກໍບໍ່ຮູ້ວ່າຊິໄດ້ຫຼາຍບໍ່. ແລ້ວບັດນີ້ກະ ຄັນມັນໄດ້ຫຼາຍກະປະມານຫຼາຍກວ່າສອບໜຶ່ງຫັ້ນແຫຼະ ໄດ້ບໍ່ຫຼາຍດອກເນາະ. ບັດນີ້ກະຂອບມົກຂອບໃຈ ຂອບພະຄຸນທຸກໆຄົນທີ່ຮັບຊົມຕັ້ງແຕ່ຕົ້ນຈົນບໍ່ຈົບເນາະ. ຄືຊິບໍ່ມີຜູ້ໃດເບິ່ງຈົບດອກ ຄັນເບິ່ງຈົບກໍຂອບມົກຂອບໃຈ ຂອບພະຄຸນຫຼາຍໆ ຂອບພະຄຸນຫຼາຍໆເດີ. ຖ້າເບິ່ງຈົບກໍຄືຊິໄດ້ເອົາເງິນໂຕນີ້ໄປຊື້ເຂົ້າກິນ. ຂອບມົກຂອບໃຈພໍ່ແມ່ພີ່ນ້ອງລຸງປ້າເບິດສູ່ຜູ້ສູ່ຄົນ.